students. Today we learn a rhyme first, and after that we learn some new words. Okay. Mummy and Daddy, I love you. Which rhyme? Mummy and Daddy, I love you. Okay. Mummy and Daddy, I love you. Come to me when I call you. Come to me when I call you. Give me a kiss when I ask you. Give me a kiss when I ask you. Mummy and Daddy, I love you. Okay, once again. Mummy and Daddy, I love you. Come to me when I call you. Give me a kiss when I ask you. Mummy and Daddy, I love you. Okay? Yes. Today, I write some words on the board. Okay? We use most frequently and recognize them as soon as you see them. Okay? ನಾನು ಬೋರ್ಡ್ ಮೇಲೆ ಕೆಲವು ಕಾಮನ್ ಆಗಿ ಯೂಸ್ ಮಾಡುವಂಥ ಕೆಲವು ವರ್ಡ್ಸ್ಗಳನ್ನ ನಾನು ಬರೆದಿದ್ದೀನಿ. ಅವನ್ನ ನೀವು ಎಲ್ಲಿ ನೋಡಿದ್ರೂ ಅದನ್ನ ಐಡೆಂಟಿಫೈ ಮಾಡಬೇಕು. ಓಕೆ, ನೋಡಿದ ತಕ್ಷಣ ಈ ವರ್ಡ್ ಅಂತ ಹೇಳುವಂಥ ಕೆಲವು ವರ್ಡ್ಗಳನ್ನ ನಾನು ಇಲ್ಲಿ ಬೋರ್ಡ್ ಮೇಲೆ ಬರೆದಿದ್ದೀನಿ. ಅವನ್ನ ಈಗ ನಾವು ಯಾವ ರೀತಿ ಹೇಳೋದು ಅನ್ನೋದನ್ನು ಪ್ರಾಕ್ಟೀಸ್ ಮಾಡೋಣ. ಓಕೆ, ಐ ಐ ಅ ಅ ಐ ಅ ಓ ಎಸ್ ಆಫ್ ಓ ಎಸ್ ಆಫ್ ಎ ಎಂಡ್
W N down. Yes. O on. Fall. Yes. O on. Fall. Yeah. W E V. W E V. P H E Y. Day. P H E Y. Day. P H E Y. Day. P H E R E. Day. P H E R E. Day. W H A T walk. W H A T walk. W H E R E way. W H E R E way. Yes. E E C. Yes. E E C. N O T not. Y E yes. Yes. Y E yes. Yes. H I yes. His. H I yes. His. H E R. Her. H E R. Her. H A D. Hat. H A D. Hat. M Y. My. M Y. My. N O no. N O no. L O O K look. L O O K look. M A M E name. N A M E name. A S as. A yes. As. ಈ ರೀತಿ ಇನ್ನೂ ಸಾಕಷ್ಟು ವರ್ಡ್ಸ್ ಫ್ರೀಕ್ವೆಂಟ್ ಅಂದ್ರೆ ಪದೇ ಪದೇ ಬರ್ತಾ ಇರುತ್ತೆ ಸೆಂಟೆನ್ಸ್ ಅಲ್ಲಿ, ನಾವು ಬರೆಯೋ ಕ್ವಶನ್ ಆನ್ಸರ್ ಅಲ್ಲಿ, ಆಮೇಲೆ ನೀವು ಓದೋ ಬುಕ್ಸ್ ನಲ್ಲಿ ಈ ತರದ ವರ್ಡ್ಗಳು ಸಾಕಷ್ಟು ನಿಮ್ಗೆ ಬರ್ತಾ ಇರುತ್ತೆ. ಇದಕ್ಕಿಂತ ಹೆಚ್ಚಿನ ವರ್ಡ್ಸ್ ಇನ್ನೂ ಇವೆ. ನೀವು ಈ ತರದ ವರ್ಡ್ಗಳನ್ನ ನೀವು ಹೆಚ್ಚೆಚ್ಚು ಪ್ರಾಕ್ಟೀಸ್ ಮಾಡಬೇಕು, ಓದೋದನ್ನ ರೀಡ್ ಮಾಡೋದನ್ನ ಕಲಿಬೇಕು, ಓದೋದನ್ನ ಅಭ್ಯಾಸ ಮಾಡಬೇಕು, ಅದೇ ರೀತಿ ಸ್ಪೆಲ್ಲಿಂಗ್ಸ್ ಪ್ರಾಕ್ಟೀಸ್ ಮಾಡಬೇಕು. ಎಷ್ಟು ಹೆಚ್ಚು ನಾವು ಓದ್ತೀವೋ ಅಷ್ಟು ನಮಗೆ ಆ ವರ್ಡ್ಸ್ಗಳು ಬರುತ್ತೆ. ಪ್ರಾಕ್ಟೀಸ್ ಮೇಡ್ ಪರ್ಫೆಕ್ಟ್. ಓಕೆ, ನಾವೆಷ್ಟು ಹೆಚ್ಚಿಗೆ ಓದ್ತೀವೋ ಅಷ್ಟು ನಾವು ಪರ್ಫೆಕ್ಟ್ ಆಗ್ತೀವಿ. ಆಯ್ತಾ, ನೀವೆಲ್ಲ ಚೆನ್ನಾಗಿ ಓದ್ತೀರಾ ಅಲ್ವಾ? ಥ್ಯಾಂಕ್ ಯು ಪುಟಾ.